କାହିଁକି ହେ ରଙ୍ଗର ତନ ଡାକ ମତେ କାହିଁକି ହେ ରଙ୍ଗର ତନ ଡାକ ମତେ कने सुनी मन छन होइला हे रंगर तन डाक मते गल तुम्हें मते छाड़ी गोर बन संगेड़ी गोर बन संगेड़ी रहिला हे रंगर तन डाक मते चिंते भाभी तुम हब छाती माप खरा हब छाती माप खरा हब रहिला हे रंगर तन डाक मते होई के शांत कोण है लालो ना करबो एडी ओली के होची बुढ़ीटे ता हसी लक्षण हेइता तो पाचिला बाळे रे सिंदूर नाही था तू बुढ़ी लपन के पिल्ला पाऊ था अरे बोरो जाई अरे एडा छेड़ी ना कुकुर बे हां ए बो आम गांडे 60 वर्ष रे जन्म पाई हां तो बो को मां को कह दोला छेड़ी कुकुर होई के शांत अन्य साउ कोड अच्छा बेगनास कोण है लालो होई के शांत हमर तांको देखिचा तोते सर्दी जाई दिलो हमर बासो भाई के को आनी दे गरम पानी हाइलै हां के पुट सरलानी हमर टांकू एबे बैसाख मास आइले से ना हमर टांको नाही हे पे बौळ होची अब का कहउलो तू हमर तांके माने मो पति पट्टी आकड़ा करे तीनटा पड़जी जाने पति नाही के गंथा नाही आउ मो स्वामी हे मो स्वामी ओहो जगन्नाथ स्वामी गिलो जगन्नाथ स्वामी नाही हे शांत ए दी दिन तले मु जाईतिली दर्शन करी के आईली पूरी की जाइदिलो हां आ तू का कथा कहउछु मो कांत इटा नाम पत्थर ना माटी ना गुडी ना की कांथलो इट्टा पत्थर कांथ नाही हे शांत आ तू का कथा कहउछु मो हस्बैंड ए तू सळा के कहू बाबा बुझी पारु ना तमटी के तेलुगु रे बोर्डर के वेला अरे बोल बुझी पारु ना अरे बुझितिले तते कहि थांदी गिलो खोली की कही आ कहू नले कहि थांदी एत्ती खोलिले हबो ना आउ खोलिबी आउ खोली मु जानितिले तू खोलिवार हइलै तते मु कोन कहली तू कोन कहउछु तमे बुझी पार ना के आ बुझुनु म घइता शांत ये पानी की गोले घोइता झाड़ा गोले घोइता एको गोले घोइता भात रांधुथिले घोइता गाधेई गोले घोइता बजारକୁ गोले घोइता खली सफा गोले घोइता घोइता रुकी सब खाई बोलतु नाटुआ पिला राती पहले 2000 के 1500 नबु तोर किए खाइयो ये खाइतो नहीं नहीं हाय
କିଏ ଶାନ୍ତେ ଏଇଟା କିଏ ଏମିତି ବଲର ବଲର ହଉଛି ଏମିତି ମଦୁଆ ଫଦୁଆକୁ ଏଠି ରଖନି ଏଇଟା ବାଇଆଟା ଲୋ ବାଇଆଟାକୁ ତୋ କେମିତି ରଖ? ବାଇଆ ତୋ ମା ବାଇଆ ତୋ ଖୁଡି ବାଇଆ ତୋ ବୋପା ବାଇଆ ତୋ ମାଉସୀ ବାଇଆ ତୋ ମଣିଷ ବାଇଆ ତୋ ମା କଣ ଅସୁରେ ଶଳା ହାଇ କିଏ ଶାନ୍ତେ କଣ ହେଲା ଦେଖିଛ କିଏ ହେଲେ ହଁ ଶୁଣେ ଶୁଣେ କଣ ତୁ ତ ଜୀବନରେ ମତେ କେବେ ଦେଖେଇନୁ କି ପରିଚୟ କରେନୁ ତମେ କେବେ ଦେଖିବ କହିଲେ ସିନା ମୁଁ ଦେଖେଇବି ଆଉ ତୁ ପାଠ ପଢ ନା ଦେଖେନୁ ପକେଟରେ ଧରିଛି ତତେ ଧରେଇ ଦେବି ନାଇଁ ହେ 2 ଦିନ ହେଲା ଝଗଡା ହେଇକି ବାରିପଡା ପଳେଇ ଆଇଛି ମୋ ଘଇଟାକୁ ଦେଖିଛ କି ତା ରୂପ ଗୁଣ ଗୁଣ ଚିହ୍ନ ବର୍ଣ୍ଣ ଗୋରା କଳା ଉଚ୍ଚା ବାଙ୍ଗେରା ଲମ୍ବା ମୋଟା ପେଟା ଯଦି ଖାତା ଖୋଲିଲା ପରେ କହିବୁ ଜାଣିଥିଲି ଠିକଣା ବତେଇବି ହେଲା କୋନେ ଶାନ୍ତେ ତାର ଉପବର୍ଣ୍ଣ କହିଲେ ଆମ ମାଇପ କୂଳକୁ ଲାଜ ହେଇ ଶାନ୍ତେ କଣ ପାଇଁ ବାରିପଡା 16 କୋଷ୍ଠିଆ କିଛି ସୁନ୍ଦର ନାହିଁ ଶାନ୍ତେ କଣ ହେଲା ରେ ଏ ସୁନ୍ଦର ଚାଚ ନା ମୁଁ ଚୋବି ଖାଇବ ଚାଟୁ ଥା ଶାନ୍ତେ ଶାନ୍ତେ କଣ ହେଲା ବେ ଗୁଣକୁ ଦେଖୁନ କିନ୍ତୁ କରୁଛି ଜାଣିଛ ନା ତୁ ଶଳା ସବୁବେଳେ ତ ମଦ ପିଇକିରି ବୁଲୁଛୁ କଣଟା କରୁଛୁ ରେ ଶାନ୍ତେ ଦିନ ଯାକ ମନ୍ଥୁଛି ଆଜ୍ଞା ହରେ ହିନ୍ଦୀ ମାନିଆ ପିଲା ଶଳା କଣଟା ମନ୍ଥୁଛୁ ରେ ତୁ ଧାନ ମନ୍ଥୁଛି ରେ ମାତ୍ର ସତ କଥା ଧାନ ମନ୍ଥା ଟାଇମ ଆଉ ରାତିରେ ଚଲଉଛି କଣଟା ଟେମ୍ପୁ ଓହୋ ଯୋଉ ଲିଜା ପେଲେ ଟେମ୍ପୁଟା ତୋର ଆକା ତମ ଟିକେ ଗୋଟେ ଦିନ ବସେଇ ନଥିଲେ ଯୋଉ ଦିନ ବସେଇଲୁ ସେଦିନ ଗଲା ଆଉ ରଦ୍ଦ ହେଇଯାଇଛି ଟାଇରେ 10 ଲୋକ ପେଲି ଲାଗା ତା ଟେମ୍ପୁ ଆଇଲେ ହଁ ତାର ଉପବର୍ଣ୍ଣ କହିବି ଜହ୍ନି ମଞ୍ଜି ପରି ତରାଟିଏ କେନ୍ଦୁ କାଠ ପରି ଗୋରାଟିଏ ଉଚ୍ଚ କହିଲେ ସମ୍ମାନ ତାଳ ଗଛରୁ ଅଧା ଚିକଣ ବୋଇଲେ ଚିକଣ ପୁରା ପଣସ ପରି ମୁଣ୍ଡ ଖଣ୍ଡା ଭଳିଆ ଆଖି ତାଟିଆ ଭଳିଆ କାନ କୁଲା ପରି ତା ଜିଭ ନାକ ନଙ୍ଗଳ କଣ୍ଟି ପରି ଜୀବ ଏତେ ଲମ୍ବା ପୁରା ଶାବଳ ପରି ସିଡି ଯିବେ କଂକ୍ରିଟ ରୋଡ ଭାତ ଖାଇ ପାରୁନୁ ବେ ଏବେ କାଢେ ନା ଦଣ୍ଡ ଯାତ୍ରାକୁ କାଢୁ ହେଲା ଆଉଜି ଏମିତିଆ ଲୋକଟା ଏ ଶାନ୍ତେ ତୁ ଯେମିତିକା ଲୋକଟା କହିଲୁ ହଁ ତୋର ସବୁ କଥା ରାଇଟ୍ ଏକାତେ ଟିକେ ଡାଉଟ ରେ ପଡି ଯାଉଥିଲୁ କଣ ହେଇ ଶାନ୍ତେ କଣ ବୋଲେ ଟିକେ ନିଶା ପାଣି ଚଲଉଛି ନା କୁହନି ଏ ଶାନ୍ତେ ବାଡି ପଡା 16 କୋଷ୍ଠିଆ ଜଗନି ଖିଆ ଏନି ଟାଇମ ପୁରେଇକି ରହୁଛି ହେ ମତେ ପୁରୀରେ ଭଲ ଦେ କରିଦେଲେ ଯେ ତାର କିଛି ଦୋଷ ନାହିଁ ଲୋ କାଇଁ ଆମର ବାସ ଭାଇ କି ଚିହ୍ନିଛୁ କିଏ ବା ସେଇଟା ଏ ବାଡେଇଲେ ଝିଅ ଜାଣିଛୁ ଏଟା ମଦୁଆଟା ତାଙ୍କେ କଣ ମଦୁଆ ଆଉ ତାଙ୍କୁ ନାଙ୍ଗେଡରେ ନାଗିକିରି ବୁଝିଲୁ କି ନାଇଁ ତାଙ୍କୁ କେତେ ଖସେଇ ଦେଇଛି ନାଇଁ ନାଇଁ ତାଙ୍କ ନାଇଁ ଆଗାଣ୍ଡ ମୋର ଯାଇଥିଲୁ ଯାଇଥିଲ ଆଗାଣ୍ଡ ମୋର 1 ନମ୍ବର ହୁସ୍କି ଆଣିଥିଲ ଝିଅ ଏମିତି ଲୋକଟା ଏ ଶାନ୍ତେ ମଦ ବୋତଲଟା ଧରିକି ବୁଲୁଥିବ ତାକୁ ଦେଖିଛ ଶୁଣି ହଁ ମତେ 100 ଟଙ୍କାଟେ ମାଗିଲା ଆଚ୍ଛା ମୁଁ କହିଲି ବାପା ତତେ ଭରସା ନାହିଁ ତୁ ମଦୁଆ ଦବୁନୁ ମତେ ପଇସା ମୁଁ ଦେଇପାରିବିନି ନା ଚିନ୍ତା କର ନାହିଁ ମୋ ମାଇପ ଯମୁନା ଅଛି ଦେଇଦବ ବୋଲି କହିକି ନେଇଛି ମାଇ ପାଇଲେ କିଅଣ ଦେବ ହେ ନା ନା ମାଇ ପାଇଲେ କିଅଣ ଦେବ ବଡ ଖରାପ ଲୋକ ହେ ତମେ ବଡ ଘର ଭଙ୍ଗା ଲୋକ କେତେ ଲୋକର ଘର ଭାଙ୍ଗି ଭାଙ୍ଗି ଆଇଲ ଲାଷ୍ଟକୁ ମୋ ଘରଟା ହେଲେ ଭାଙ୍ଗି ଦେଲ ଆରେ ପୁଅ କୁଆଡେ ଗଲୁ ରେ ଆଜ୍ଞା ମୋର ନିଶ୍ଚୟ ଯାଇଥିଲେ ଭାଇ ମୋ କଥା ଧରିବନି ନିଶ୍ଚୟ ନିଶା ଏବେ କଣ କହିଲୁ ଆଜ୍ଞା ଆମ ଆଜ୍ଞା ଲିକ ଆମ ହାଇ କି ଶାନ୍ତେ କହୁନ ବା କୁଆଡେ ଗଲା ଡେଡି ହଁ ଏପଟେ ଯାଇଛି ଏପଟେ କୁଆଡେ ହେ ମୁଁ ତ ଏଇ ଦେଇ ଆଇଲି ଏ ବାଟ ଦେଇ ଇଆଡେ ଶୁଣୁ ଆମର ସେ ହଁ ବାସୁଦେବ ଭାଇନାଙ୍କ ସାଙ୍ଗରେ ଯାଇଛି ହେଲା ଯାଇଛି ହେଲେ ତାଙ୍କେ ହେଲେ ମୋ ଘରଟାକୁ ଭାଙ୍ଗିବାକୁ ବଇଲେଣି କିଏ କିନ୍ଦିଆ ଲୋକଟା ଦେଖେଇଲ ଟିକେ ବାସୁଦେବ ବାବୁ ସେଠି ଠିଆ ଯାଇ ଦେଖୁନୁ କଳା ଜାକୁଟା ପିନ୍ଧିକି ହଇ କିଏ ଶାନ୍ତେ କଣ ହେଲା ହେଲେ ମୁଁ ଇଆଡେ ଯିବି କିଏ କଣ ଯା ଟିକେ ଖୋଜି ଖୋଜା ହଇ କିଏ ଶାନ୍ତେ ଯିବି ଯେ ବାଡି ବଡାଟାକୁ ମୁଁ ଚିହ୍ନି ପାରିବି କିଏ ହାଇଲୋ ହଁ ହାଇଲୋ ଗେଲି ହଁ କେଡେ ସୁନ୍ଦର ଗେଲେରେ କହୁଛୁ ଯେ ମୋ ନା ଗେଲି ନାହିଁ ହେ ଶାନ୍ତେ ଆଉ ମୋ ନାଁ ଅଛି କଣ ନା ମୋ ନାଁ ରଙ୍ଗ
रंग हाँ ओह रंग 32 किलो बत्ती नहीं कि छत्ती नहीं काटे सियाड़े खाली रंग खाली रंग हाँ आ गोटे कोन ना कहथुलु आउ गोटे ना हिला नांडी हाँ एटा मार्केट नांडीटा हेले आ गोटे ना कोन कहलु आउ गोटे हिला दीपाली दीपाली हाँ बेसी घियो दबु ना आ गोटे ना कोन कहलु आउ गोटे मीनाक्षी कुजी भी ना शांति कौन है रे ये केतर ना कहला थोड़ा सही पारू न केतर ना कहला तोर कोन होउची ना मोर ता ऊपर गोटे ता ऊपर गोटे अंडरा पिला परा तले ना निस्ता तू माय पोसु की सबे अरे ता ऊपर गोटे तार गोटे ना होची रंग मोना बुढ़ा बेंग बुढ़ा बेंग सापू को धंडा सापू को जाकर अरे आ गोटे तार ना कोन जानि छु कोन आ गोटे ना नांडी मोना नंदाई नंदा नांडी हबो घड़ी पैसा गंडक देबो जानी हेले बो हेला 2 की 2 हे गेला आ गोटे ना कोन जानि छु कोन आ गोटे ना होची दीपाली मोना सलिते मन दळी बेसी घिया तो पुने बिजो हे ढेडी लास्ट ना तार कोन जानि छु मोना मीनाक्षी मोना की खा अरे झोड़ा पिला नित्य जातिर मोर ହଉ ନଥିଲେ ଧୀରେ ରହୁ नित्य जातिर मोर हेडा होते मुन्ना खाबे तेइटा आउ तोर एकेस्टार ना कोन कोन कहथुलु साबल चोर हैं साबल चोर अरे साला चोर प्रकृति हेले तो डची की आइले एबे सिना कंक्रीट रोड हेला आगो आगे माटी रोड थिला दो गांव को गलेले कहबो पहै माने साबल जो डैम खुंटी पोतु हां खुंटी पोता सले तांको घोड़ा रे हेरे के नथियो गाड़ रे पके देले ओहो संदिरे नुके की नहीं की ड्राइवर से गांडी तले रखी दो रे तो महा बाका भरवाडा आइले हाँ बिजू जे ना यार जाई जे खोज गो जा काली जीपी शांते जीपी जे से बाड़ी बड़ा जदी मु जाऊ ता साग पछे पछे बुल्ली गले से बाड़ी बड़ा जदी आडे बुल्ली की पळी आइला मु एडी हाँ हमर एठो जो मास संत से पूजा कर दंदी अच्छा अच्छा हमर जने के कमेंट दियो ना न किए न दिल बसो आई कहले जे बांधी रख दो जदी आइबो बाड़ी बड़ा ता कोई भाकड़ा खंडरे बांधी रखियो हला जे याडे छोट भालू नांदी ना कोंडा छोट भालू छोट तते डर ना कुछ आ डर लागे नी माई पिलाटा राती अधरे जी जदी भालू थियो होइले नहीं राम पिदो हेलो नहीं किसी नहीं बोलो जगह जा जीबी शांत तेबे जाउची मो परदेसी चढ़ई गाइबार स्वप्न गाई जाए कहा पाई जाने ना मो परदेसी चढ़ई गाइबार स्वप्न
ମୋ ପରଦେଶୀ ଚଢ଼େଇ ଗାଇବାର ସପନରେ ଜୟ ଜୟ ଗାବାରେ ଜଣେ ନା ମୋ ପରଦେଶୀ ଚଢ଼େଇ মনে অছি মোর আশা অসুমারি নীল দরিয়ার নীল ঢেউ পরি মনে অছি মোর আশা অসুমারি নীল দরিয়ার নীল ঢেউ পরি ভেটিলু ভেটিলু এইটা কা মোর এইটা বইছতি ওটা লো এইটা দেখা যাଉଛି না নাই শুনেলো এই কাই গিন্দ হউছ হে নাই নাই কা ঘরে কিয়া হউ নাନ୍ତି সমস্ত ঘরে মাডুଳ গন্ডুଳ হউছতি ইয়াড়ে শুনিলো ଆମ ଘରେ ହେଲେ ହେଲା এ বালুরি হ্যাঁ এতে টঙ্কা কুড়েরে ছাড়িলু গোটে ভঙ্গা টঙ্কাটারে চড়িছু এইটা কা মোর সান্দে এইটা বুড়াটা লো সান্দে আগে মাডুଳ কে 2 দিন ହେଲା পড়ি আইছতি হে দিদিন হেলা হ্যাঁ বুড়া কই তার পাকেলা নিছ তা দিলে গলে খাউ কিছ ভেন্ডা কই তা জোড়া করো বাবু তা দিলে গলে খাইবু তো বলা কাই আসিল ঠিক আস তাকে বিশ্বাস কোন ঠিক আস এডি এডি ধরিয়া ମୋ ସାଙ୍ଗରେ ଆସ ଟିକେ କି ହଉଛ ଆସ ଦେଖିଲ ଏ ବିଶ୍ୱାସ ହେଲା ନା ଏଇଟା କା ମୋର ବୋଲି ये तमे को ଏଠି ଆସ रंग महल आपरे रहिज कि ଆଜ୍ଞା ଆମ ଯୋଡି କେମିତି ଲାଗୁଛି ଦେଖିଲ ଆଜ୍ଞା ସେ ରାଧା କୃଷ୍ଣ ଯୋଡ଼ି ଦେଖିଛି କିନ୍ତୁ ଏମିତି ଯୋଡ଼ି ଦେଖିନି ଶିବ ପାର୍ବତୀ ଯୋଡ଼ି ଦେଖିଛି କିନ୍ତୁ ଆଙ୍କ ଯୋଡ଼ି ଦେଖିଲ ଟିକେ ଭଲ ଲାଗୁଛି ନା ମୋ ଯୋଡି जोड़ीटा जे तमे केपुटु जोड़ी बांधी लड़लो କେବୁଠୁ गायत्री कॉलेज रे ଆମର କଲେଜରୁ ଆରମ୍ଭ ହେଲାଣି ଆଜ୍ଞା ସାଥେ ତାଙ୍କେ ଯଦି ପଚାରୁଛି ତାଙ୍କ ବୁଢୀ ଅଛି ନା ନାଇଁ ଏଇଠି କୋଉଠି ଆମ ବୁଢୀ ଅଛି ଯାହା ଭାବିଲ ତାହା ଗୋଟେ ଦେଖିଲ ନାହାନ୍ତି। एटा ନାହାନ୍ତି। 2026 रो बापा को ऑफर କୁଆଡେ ଯାଉଛ ଇଆଡେ ଆସ କଇ କେ ସାନ୍ତେ ଆଙ୍କେ କିଏ ବୋଲି ଭାବୁଛ ଏ किए लसे ଆଙ୍କେ ମୋ ଟଙ୍କା ଦିଅରଟା ହେ সে তো ঘইটা କିଏ दियर କହିଲା ଏ ଘଇତାଳି ए ଭଲ ପକଉଥିବ ଗେରରେ ଆଙ୍କେ ମୋ ଘଇତାଳିଆ ଦେଖା ଯାଉଛନ୍ତି दियर पकेबो गियर ନାଇଁ ହେ ସାନ୍ତେ ଆଙ୍କେ ମୋ ଟଙ୍କା ଦିଅରଟା ଦିଅର? ମୁଁ ନାଇଁ କେ ସାନ୍ତେ ମୁଁ ନାଇଁ ମୁଁ ଆଙ୍କୁ ଆକା ହେବା କଥା ବାହା ହେବା କଥା ଏ हां लो ଆମ ଘରେ ନାଇଁ କେ ସାନ୍ତେ ଆମ ଘରେ ପେଲି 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 ତାଙ୍କ ବଡ ଭାଇ କେ ବାହାଘର କରିଦେଲେ तांकर तोड़ मन नाही तांकर मात्र आंकड़ दर ଆଙ୍କଟେ ଆଙ୍କର ଆମର ତ ଆଗରୁ ଚାଲିଥିଲା ଆଉ कोन कोन ପ୍ୟାର ମହାବାତ प्यार महावत ହଁ कोड हेलो କଲେଜ ରେ ହେ कॉलेज रे तमे केते रोमांटिक करथिबो शांते कॉलेज बोले
ইয়ার শুনে শুনে ଶୁଣୁ ନା হ্যাঁ ଆଙ୍କେ ନାଇଁ କିଏ କଲେଜ ସରିଲା ପରେ ଆଙ୍କେ ଆଉ କିଛି କାମ ଧନ୍ଦା କଲେନି ତାଙ୍କ ବଡ ଭାଇ ଟୋଲ ଗେଟ ରେ ଚାକିରି କରିଥିଲେ ଆମ ଘର ଲୋକ ତା ଚାକିରି ଦେଖି ତାଙ୍କ ବଡ ଭାଇ କି ବାହାଘର କରିଦେଲେ ଆଉ ସେବେଠୁ ଆଙ୍କ ମନ ଟିକେ ଡାଉନ ହେଲେ ତାଙ୍କ- ନହେଲେ ଆଙ୍କେ କେତେ ଖୁସି ଥିଲେ ଜାଣିଛ କେତେ ଖୁସି ପ୍ରବଳ ଖୁସି କେମିତି ଜାଣିଛ হ্যাঁ? ତୁମକୁ ପାଇ ମୁଁ ଖୁସିରେ ପାଗଳ ଆଜି আজি যায় দিলি একা তোমার সাথে খেলা দেখা আজি যায় দিলি একা তোমার সাথে খেলা দেখা নীল নীল আখি মে উদিত ডাকি নালি নালি ওঠ করিলে কুশ তোমারি বাহুরে মিটি মোহতি আইলে পড়ে ମାତ୍ର ମାତ୍ର ଆଜ୍ଞା কোন ହେଲା ତାଙ୍କର କିସ ଉଠୁଛି ଆଜ୍ଞା কোনটা ତାଙ୍କର କିସ ଉଠୁଛି কোনটা ଗୋଡ ହାତ হ্যাঁ তোর কেতে আড়ে লক্ষ কেতে খুশি দিলে জানিছ না দেখিল না কেতে খুশি ମାତ୍ର ଆଜ୍ଞା হ্যালো এই হ্যাঁ ତାଙ୍କୁ ସେ କଲେଜର ଭାଷାଟା ଶିଖେଇଛୁ ନା କଲେଜର କଣ হ্যাঁ କଲେଜର ଭାଷା ଜାଣିନୁ କଣଟା ଭୁଲି ଯାଇଛ ଆଜ୍ଞା ପରୀକ୍ଷା କରିବା କେମିତି হ্যাঁ ପରୀକ୍ଷା କେମିତି କରିବା ଆପଣ ଆଙ୍କେ କୋନଟା ତାଙ୍କର ପଡିବ ହଁ ହଁ এই ଆଜ୍ଞା ଶାନ୍ତେ ଆଗରେ ଏମିତି ଖୁସି ଥିଲେ ଏବେ ତାଙ୍କର ମନ ପୁରା ଡାଉନ ପୁରା down। କାହିଁକି ବୋଲେ ତାଙ୍କ ବଡ ଭାଇ କି ବାହା ହେଇଗଲି ଯଦି ତାଙ୍କ ବଡ ଭାଇ ଜାଣିବେ ଆମତି ଖରାପ ଭାବିବେ ଆଙ୍କେ ମୋ ଟଙ୍କା ଦିଅର ଆଙ୍କ ଟିକେ ଗେଲ କରିକି ଛାଡ଼ିବି ମାତ୍ର ହଟି ସମ୍ଭାଳିକି ସକାଳୁ ପାଇଲା ଘରେ ଛାଡ଼ି ଦେଇ ମାତ୍ର ଏଇଟା ଶେଷ ନିଷ୍ପତ୍ତି ମୋର ନହେଲେ ରଖିବ ଗାଁରେ ପଞ୍ଚାୟତ କରି ହଡ଼ି ପୁଅ ଆଙ୍କ ବୁଲି ଯାଇକି ଯେ ଦେଖୁଥିବେ ରସନପୁରକୁ ଛଡ଼େଇଲା ବେଳେ ଛଡ଼େଇ ଆଙ୍କର କେରେ ଛଡେଇବି କି ସକାଳୁ କାଇଁ କେମିତି ଗେଲ କରୁଥିଲୁ ତୁ হ্যাঁ ଏ ଗେଲେ କେମିତି ଗେଲ କରୁଥିଲୁ ହ୍ୟାଲୋ ଆଜ୍ଞା ଶାନ୍ତେ ଟଙ୍କା ଦିଅରଟା ଗୋଟେ ଗେଲ କରିକି ଛାଡ଼ି ନହେଲେ କହିବେ ଭାଉଜ ଆଇଥିଲେ କିଛି କହିଲେନି ପଳେଇଲେ ହେଲା ଏବେ ଟିକେ ରାଗିଛନ୍ତି ତାଙ୍କୁ ଟିକେ ଗେଲ କରିଦେଇକି ପଳେଇଲେ ହେଲା ଦେଖୁନ ତାଙ୍କର ଏଇ ଯାଇ ଆଉ ଉଠିନି ଏବେ ଉଠୁଛି ଦେଖ ତାଙ୍କୁ ସେତେ ବୟସ ହେଇନି ତ ସେତେ ବୟସ ହେଇନି ଏ ବୟସ ନାଇଁ ନାଇଁ ହେଇନି ତାଙ୍କର ଏଇ ଯାଇ ଉଠିନି ଏବେ ଉଠୁଛି ଦେଖୁନ କଣଟା ଉଠିଥିଲ ଦାଢି ଦାଢି ନିଶ ଦାଢି ଟିକେ ଗେଲ କରିଦିଏ ତୋର ଚକଲେଟ ଖିଆ ବୟସ ଯାଇନି ପ୍ରେମ କୋଉଠୁ ଶିଖିଲୁ ତୋର ଚକଲେଟ ଖିଆ ବୟସ ଯାଇନି ପ୍ରେମ କୋଉଠୁ ଶିଖିଲୁ ପାଠ ପଢା ଛାଡ଼ି ମୋ ଉପରେ ତୁ ପଡ଼ି ପାଠ ପଢା ଛାଡ଼ି ମୋ ଉପରେ ତୁ ପଡ଼ି ହଉଥିଲୁ ହିଲୁ ହିଲୁ ପ୍ରେମ କୋଉଠୁ ଶିଖିଲୁ ସେତେବେଳେ ସାଇଁ ସାଇଁ ଉଠୁଥିଲା ଏବେ ଉଠିଲା ନାଇଁ କାଇଁ
କଣ ଗୋଡ ଗୋଡ ହରେ এই କି ଶାନ୍ତେ କଣ ହେଲା ଆଙ୍କେ ତ ଦିଅରଟା ଦିଅର କେବେ ଘଇତା ହେଇପାରିବ କିଏ ଦିଅର କିସ ମିଳିବ କହୁନ ତମେ ଏଇଠି ଥ ତମ ଭାଇ ବାଡି ବଡା କୁଆଡେ ଗଲା ମୁଁ ଯାଉଛି ଖୋଜି ତମେ ଥ ଯଦି ଏଇଠି ବଇଥିଲେ ତମେ ଏଇଠି ଥ ଯଦି ଯଦି ଆସିବ କହିବ ଭାଉଜ ଯାଇଥିଲେ ଖୋଜିବାକୁ ଧରିକି ସାଙ୍ଗରେ ଆଇଅ ରାତିରେ ଦେବି ଖାଇବାକୁ ଖାଇବାକୁ ରୋଷେଇ କରି ରଖିଛି ହେଲା ଆଇଅ ଭାଇ ସାଙ୍ଗରେ ଭଲ ମାତ୍ର ଦିଅର ଭାଉଜ ଘରେ ଅଛି କେତେବେଳେ ଗଲେ ହେଲେ ଆମ ଘରକୁ ମୁଁ ନଥିଲେ ଟାଇମରେ ଯାଉଛୁ ହଁ ହଂସ ବନ୍ଦ ହେଇକି ଆଉଛୁ ଦିଅର ଭାଉଜ କିଏ ଶାନ୍ତେ ଏ ବାଡି ବଡା କୁଆଡେ ଗଲା ମୁଁ ଯାଉଛି ଖୋଜି ଭଲରେ ଖୋଜା ହେଲା କିଏ ଶାନ୍ତେ এইটা মোর দেখ দেখ এইটা মোর নে এইটা মোর দেখ ହେଲେ ତୁ କେମିତି ଜାଣିଲୁ ବାଳକୁ ଦେଖିକି ବାଳକୁ ପଇସା ଟିକେ ପାଟିରେ ପକା ଘଇ ତାର ବାଳ ନିଅ ନିଅ ତା ବାଳ ଦେଖିଲେ ମୁଁ ଜାଣି ପାରୁଛି ସିଏ ମୋ ଘଇତା ବୋଲି ଆଉ ମୋ ବାଳ ଦେଖିଲେ ଜାଣି ପାରୁଛି ମୁଁ ତା ମାଇପ ବୋଲି ତମେ ସବୁ ସଙ୍ଗା ସଙ୍ଗୀ ଏ ଶୀତ ଦିନରେ ବାଡି ପଡା ଯାହା ଖାଉଛି ସବୁ ମୁଣ୍ଡରେ ପୋଛି ଦଉଛି ଆଉ ହାତ ଧୋଉନି ତୁ ସିରିୟଲ ଦେଖିବାକୁ ପଳଉ ତେଣୁ କରି ତା ଚୁଟି ଦେଖିଲେ ମୁଁ ଜାଣି ପାରୁଛି ସିଏ ମୋ ଘଇତା ବୋଲି गोरे कृष्ण मोरे हे ଏ ବାଡି ପଡା ଏଉଠୁ କୋଉଠୁ କି ए बाड़ी पड़ा 16 कोष्टिया पी के बोलुच एठे होय के शांत है रे बा पूरी सिमेंट हरो पिला शांत है अरे देखु जो किनी मद खाई उत्पाद होउची एते लोकरे झियो पिलाटा तू गाली कोइ क्षेत्र बाबुनेशन गाली कोनेशन आ कोनटा कहलु ता वो गुडी कसरो पकैनी सिमेंट फैक्ट्री खोली छी गुडी सेट हरो पिला लिखे गाली होय के शांत है घरे गोटे नै कि दीटा नै चार चारटा छुआ है शांत है चारटा पुओ दीटा छियो दीटा पिला मने नो खाई की भोको पसरे कांदी कांदी सोई पडुचती है तू ताको किमिते विश्वास करलु ए बाड़ी पड़े 16 कोष्टियाडा पी के सब बेले बुल्लुची अम्मानिया से पिल्ला मोड नै से पिला कार से पिल्ला मोड नै से पिला कार बडो पोस्ट उठिया म मैनेजर रो हां मैनेजर रोस्ट मैनेजर बड़ पोडा बडो बडो तार तळर छेटा पेजे बल्लर इमिलिया पिलाटा डावरे तार तळर पोटा म पेड बल्लर पेड़ वाला आउ एबे जे 3 मास होई कोलर छै सेटा म केशु मास्टर अरे तते बोरो को भी नाउ किछ आवर बे तार ओ जे मते जेजोपाल डाकु देती माई को देती वो जो हमर देती हला माई पकार माई रे बोरो माई बोले नहीं हम माई हमर दलो ए फटे कले नालुटा रे बाटा वाला
ମୋ ମାଇ ପୁଅ କହୁଛୁ ମାଇ ପୁଅ ପୁଅ ଝିଅ ଯାହାର ମାଇ ପହିଲେ ତାର ନାଇଁ ରେ ପୁଅ ବୁଲି ଚୋରି କରି ଥା ବୟସ ହେଲେ ଆଜ୍ଞା ଶାନ୍ତେ ଏ ବାଡି ପଡାକୁ ନିଶା ମୁଣ୍ଡକୁ ଚଢି ଗଲାଣି ନିଶା ଟିକେ ଛଡିବାକୁ ପଡିବ ବାଡି ପଡା ଶୁଣନା ମୋର କଣ ଖାଇବାକୁ ଇଚ୍ଛା ହଉଛି କହିଲ ସେ ଯୋଉ ବିଲରେ ଏମିତି ଫୁଟିକି ରହୁନି ସେଟା କଣ ହେ ଶାନ୍ତେ ଛତୁ କିଲୋ ଛତୁ ନାହିଁ ହେ ଯୋଉ ବିଲରେ ଫୁଟିକି ରହୁଛି ଯୋଉ ଶାଗ କଣ ଶୁଣୁ ଶୁଣିଆ ଶାଗ ସୁନିଆ ଶାଗ ଭଲ ନିଦ ହବ ସେଇଟା ମୋର ଖାଇବାକୁ ଇଚ୍ଛା ହଉଛି ତମେ ଗୋଟେ କାମ କର ଇଆଡେ ବୋଧେ ବିଲ ଅଛି ଶାନ୍ତେ ନାଇଁ ନାଇଁ ଆଜ୍ଞା ଆଜ୍ଞା ଇଏ କଣ ହେଲା କି ଆଜ୍ଞା ଶାଗ ଖାଇବା ପାଇଁ ଶୁଣ ହେ ଟିକେ ଅଣ୍ଟି କର ଭଲରେ ଅଣ୍ଟି କରିକି ଯାଅ ବିଲ ମାଳକୁ ଯାଅ ଇଆଡେ ଆସ ଏମିତି ବିଲ ମାଳକୁ ପଳେଇବ ହେଲା ଆଉ ଟିକେ ଭଲରେ ଅଣ୍ଟି କର ତା ମା ଖୁଡି ତୋଳୁଥିଲା ହାମ୍ବୁଡିକି ରହିଲୁ ଶାନ୍ତେ ନମସ୍କାର ଭଲ ଅଛ ଆଜ୍ଞା ଅତି ଭକ୍ତି ଚୋରଙ୍କ ଲକ୍ଷଣ ନମସ୍କାର ବାପା ମତେ ଆଉ ପାଠ ପଢା ଆରେ ହେ ଭାଇ ନମସ୍କାର ଭାଇ ବାଜା ବାଲା ହରି ଭଗବାନ अरे आजा। तू आमको देखी छानिया लागुची तो पछ काने दे गोटा हाई मिछि लाग पछ काने? देखिरा कि झल चिजियर गांडी राय आज के 5 दिन ना से गाय काले को तम सही से ड्राइवर के हैंडल बोलो ओहो हम ड्राइवर के दिन दिन स्टीयरिंग लो दिन कौन हेला रे अंगे कंगे एटा तो भारी जाबे गाड़ी ले काट देलु आउ एटा कुटुंब भाई कुटुंब ए कुटुंब होटल जाहला बड़ा दुख लागी अरे टिके नागी की बस गोर दे जो ठंडा लाग जी घोड़े देला हाय के टे नागी की बस ठंडा लागुची आगे रे थिले भाग्य तो घोई जाहला भाई नहीं रे हेलो ए भल्ला दास काठे न गेल रे टिके घोड़े दो ना बा ठंडा लागुची जो ठंडा लागुची बुपमा ये घोड़े दिया काने लो आहा आहा हो ठंडा लागुची जनता को आशा अंडे मंडे तांडू हेडी माछटी तम अवस्था ढिला बोलले काहे की बस अवस्था नहीं नहीं तमे टिके लागी की बस मते ठंडा लागुची शांते कौन बसाई देली हां बसाई देली कोंडा ताको बसाई देली अरे मूर्ख भारी जाओले काट देलु हां कुटुंब वाला बसाई देली मिस्त्री इट्टा बसला पर बसाई देलु हां अरे मूर्ख सेटा तो गृहर महालक्ष्मी छी छी गंधु जी बोले कोनटा कहलु की गंधेला रे ए भाई सेटा तो डिस्को डांगर मम्मी अथन ताको उठा ए ठिया हे जाएगा ना मु उठी ने उठुनु तो बोपा उठियो मु उठी नी छाऊ उठुनु उठियो ने मातु को महादेव दर्शन उठिला हां डाके बुझिनी बाड़ी बड़ा सोड़ कोष्ठी बाड़ू जी अरे से कोठ रो झ जानि तू कोठिलो से होची कटकर श्रेष्ठ बजार कटकट गिरो कटक हां काली जाईथिले कटक काली जाईथिले कौन बालो बालो अंधी बका अरे भाई
ଶୁଣିବେ ତମର କୋଉଠି ଘର ଆମର ଗଞ୍ଜାମ ଆସ୍କା ଆସ୍କାରେ କଣ ସଂସ୍ଥା ଆସ୍କା ସହର କଦଳୀ ଖାଇ ପକା ହବ ତାକୁ ସୁନ୍ଦରରେ ଟିକେ ଡାକେବେ ସୁନ୍ଦର ଡାକି ତୋ ବାକୁ ଯେମିତି ତୋ ମା ଡାକୁଥିଲା ଏଇ ହଁ ହଁ ତୋ ମା କୁ ତୋ ବା କେମିତି ଡାକୁଥିଲା ଟିକେ ଡାକିଦେବେ ଯେମିତି ଟିକେ ହଁ ସୁନ୍ଦର ଟିକେ ଗେଲେଇ ଡାକି ହଁ କଟକ ଡାକରେ ହଁ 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 ଏଇ ସଧେଇ লীলা চলেই চুকিল ଟିକେ ରହ ସଧେଇ ଆଜ୍ଞା କଣଟା কোন করি জানছ আরে ভাই এই ତାକୁ ତ ଚଲେଇ ଚଲେଇ ତୁ ମାରିଦବୁ ମୁଁ ଆଜ୍ଞା ସାଙ୍ଗେ ଚପଲ ହେଲେ କିଣି ଦଉନି ଖାଲି ପାଦରେ ଚାଲୁଛି ଆକୁ ଚଲେଇନି ଆଜ୍ଞା ଆଉ କଣଟା କରୁ ଗୋଟେ ଜିନିଷ ଆଣିଛି କଣଟା ରେ ଫଟ ଫଟିଆରେ ପକେଇବି ତତେ ଫଟ ଫଟ କରି ଚଲେଇବି ଫଟ ଫଟିଆରେ ପକେଇବି ତତେ ଫଟ ଫଟ କରି ଚଲେଇବି ଫଟ ଫଟ ଚଲେଇବି ବୁନୁ ଫଟ ଫଟ ଚଲେଇବି ବୁନୁ କଣ କୋଣା କହିବି ତାହା ତ ତାହା କରିବି ওই কে শান্তে କଣ ହେଲା ଇଏ ନାଇଁ କିଏ ଗୋଟେ ଲୁଗାଟେ ଭଲ ଆଣୁନି ଚିରା ଲୁଗାଟା ପିନ୍ଧିକି ରହୁଛି ନୂଆ ଭୁଆ ଶୁଣିଟା କାଲି ସକାଳୁ ହାତ ଧରିକିରି ବାହା ହେଇଛୁ ଖଟର ଲେବରେ ଦଉଛି ପିଲାଟା ଆଣିବି ଆଜ୍ଞା ଚିରା ଲୁଗାଟେ ଆଣିବି ଆଣିବୁ ହଁ ଭଲ ଲୁଗାଟେ ହଁ କାଇଁ ତୋ ପାଇଁ ଆଣିବି ବନାରସ ପଟ ମୋ ପାଇଁ ଆଣିବି ମୋ ପାଇଁ ତୋ ପାଇଁ ଆଣିବି ବନାରସ ପଟ ମୋ ପାଇଁ ଆଣିବି ওই কে শান্তে ইয়ে নাই কিଏ ସେ ଖାଲି ତଳେ ହାତ ଚଲଉଛି ମତେ ଟିକେ ଉପରେ ବସିବାକୁ ଇଚ୍ଛା ହଉଛି ବସଉନି ହେଲେ କେବେ ହେଲିକପ୍ଟରରେ ଆଜ୍ଞା କଣଟା ଆକୁ ଆଉ ତଳେ ତଳେ ଚଲେଇବିନି ଆଉ ଉପରେ ଉଡେଇବି ରେ ଉଡାଜାହାଜରେ ଉଡେଇବି ତତେ ଉଡାଜାହାଜରେ ଉଡେଇବି ଉଡାଜାହାଜରେ अरे भाई एते रंग करे ना एटे झाड़ू मारो भाई झाड़ू मार कते डाकी कमे ঝাড়ু মারি মারি গলা দিনা কাহে अरे भाई एबे एडे सुंदर सुआ सारी हेला पर होउतलो नाइलो तो ये माल्ला कांदुछु কান্দিনি কিଏ ये माल्ला ରୁହେ ବାଡି ଭଡା ଘରେ ବାଡଉଛୁ ବୋଲି ବାହାରେ ହେଲେ ବାଡଉଛି ଲୋ मारी भगोला तुम्हारो खाई मो मारी गले भगोला तुम्हारो खाई मो मारी गले भगोला अरे एडे सुंदर सुख दुख हेला से गलालो कांदिला तू काई कोथे सुळे हो शांते कोन हेला मन कांदिले घरु बोले दबने कोना गले घरु बोले दबने कोन खाइया को अरे परखिया पेट भातुआ पिला छळा तू पर खाई गिरी पुट्टा बढौछु तते कांदिवार जणा ठीक भलरे कांदे अन्ने काई केंदी काम जन बोल बोल मां बाबूले खडप भाडनी
ଏ ପୁଅ କବାଟା ତେରେ କୁକୁର ପଇଛି এইটা কোন ବେଲେ ମା ଭଉଣୀ କାନ୍ଦୁଛେ ବାରିଆଡେ ଯଦି ଖଡ ଖଡ ହେଇଗଲା ଚୁଚାରେ ସିଙ୍ଗାଣି ହେଲେ ମାନେ ଇନି କରିଦଉଛେ ଏ ପୁଅ କବାଟା ତେରେ କୁକୁର ପଇଛ ଏ ଝାମ୍ପୁରି ମୁଣ୍ଡି କିସ ଚମୁତୁରେ ବସ କୋସା ଖାଇ ଟଙ୍ଗା ସସୁରା ଘାଟରେ ମୁଁ ଦୌଡ଼ି ଦେବି ଶୁଖିଲା ପଡ଼ିବି ପୌରମୟ ମାଡରେ ତମ ଦାଣ୍ଡ ଆମେ ଝାଡୁ ମାରିଲୁ ଆମ ମା ମୁଲଟା ଦେଲେ ଆମେ ପଳେଇବୁ আরে ভাই তো মাইকি নাই মতি কি কোনটা কোনটা কললো তু ମା ମୁଲ ଦିଅ ହେ কোন কলু কি তু ତମ ଦାଣ୍ଡ ଝାଡୁ ମାରିଲି আরে এই যাক তোমার ঝাড়ু মরা গিরে সে মঝিরে মঝিরে মারি দেলা ନାଇଁ ଏ ଶାନ୍ତେ সন্ধ্যা সন্ধি কিয়ে মারিব ଶାନ୍ତେ কোন হেলা କ୍ଷମା କରିବେ ଆପଣ ହେଲେ ବଡ ଲୋକ ଗୋଟା ଟେକିଲେ ତ ମାରିବୁ ଆଜ୍ଞା ଆମେ ଝାଡୁ ବାଜିଲେ ଛୁଆ ହବ ଆଜ୍ଞା হ্যাঁ এই কোন কହୁଥିଲେ সে ମା ମୁଲ ଦିଅ ହେ বলে মু কোন মাপিকি রখিছি কি ନାଇଁଲୋ ଆଜ୍ଞା ମାପ ଶାନ୍ତିକି ବଟି ସଟିକି ମୋଟୁଟି ମାଗୁ ମା ଗାଡି ଭଡା ମା ମୁଲ ବୋଲି ଜାଣିପାରୁନୁ ଘରେ ଗଲେ କହୁଛି ଶାନ୍ତେ କହୁଛି 50 ଟଙ୍କା କିଏ ଦଉଛୁ 2 ପୁଡା ହବନି 100 ଟଙ୍କା ଦେ ବୋଲି ମାଗୁଛୁ ମା ମୁଲ ବେଲେ আরে ভাই ପଇସା ପଇସା ଦିଅ পয়সা না মাউসিরে কই দাইলাই ତମ ମାଉସୀର ଘୋଇଟାକୁ ଦିଅ মোঠে চিলরা নাই চানি আঠি যা করো পকে দেব জ শাম কো নব তলা ଏ ମୋ ଖୁସିରେ ବୋଉ କିଏ ହେଲା আগে কেতে পুরাণ শুনে রাত জাগ ଆଜି କଣ ওই ତରକାରୀ মোটা କରିଛ? হোবা তুমি কাই কোন ଆଜି ନାଇଁ କିଏ ଆଜି କିଛି ନଥିଲା ବୋଲି ଓଉ ରାଇତା କରିଛି କିଛି କିଛି ନଥିଲା ଯେ ବାରିଆଡେ ଓଉ ହେଇଥିଲା ଯେ ରାଇତା କରିଛି ଓହୋ ହେଟି ଏ ଶୁଣିଲା ରୁହ ହେ କିଏ ଯୋଉର ଘରଟା ମାଇବ କେତେ ଦିନ ନାଇଁ ନାଇଁ ଟିକେ ଦୂରେଇକି ରୁହ ଖାଇଲ ହଁ ସାମଗ୍ରୀ କୋ ସାମ ହେ କୋ ସାମ କିଏ କହିଲା ହେ କିଏ କହିଲା କହୁନ ରୁହ ହେ ରୁହ କିଏ ହେଲା ହେ ମାଗିଆ କହିଲେ କିଏ କହିଲା ଏ ସାମ ମାମ ଏ ସାମ ମାମ ବୋଲି କହିଲେ ଚକ୍କର ଚାଲିଛି ବୋଲି କହିଲେ ଏ ମାଷ୍ଟର କହିଲେ ମାଷ୍ଟର କହିଲେ କେତେ ଲୋକର ଘର ଭାଙ୍ଗିଲେ ନା ମୋ ଘର ଭାଙ୍ଗିବ ଓ ସାମ ଫାମ କହୁଛ ଯେ ବାଡି ପଡା ଘୋଡେଇ ଘୋଡେଇ ମତେ ମାରି ଘଣ୍ଟା ବେଣ୍ଡ କରିଦେଲାଣି ମୋ ବୋଉ କୋ ସାମ କହୁଛ আরে এই হ্যাঁ শাম কো বলে বুঝি পারনু গিলো না সন্ধ্যা সন্ধ্যা এ বাড়ি পড়া বড় পড়া নাচকো যা না বইলে বড় পড়া কো যাই কি সন্ধ্যা সাথে নাচ চলেই বাড়ি পড়া আরে এই সাথে মো মন্না করুচি যে বড় পড়া নাচকো যা না সে সন্ধ্যা সাঙ্গে চক্কর চলেই জিয়ে তা সাঙ্গে চলেই জিয়ে এই জোড়ি দিও হেলা বুঝিলু কি রে ତମର ଗୋଟେ ବାଜିଲା এ বুঝিলু কি বুঝি পাইলো না হ্যাঁ ନାଇଁ ଆଜ୍ଞା সন্ধ্যা কো বলে দিন যাক দিও বেলটা কোন ଓ ବେଲଟା ଗୋଟେ ପେଟରେ ପଇଛି আগে କେତେ ସେତେ ନାଇଁ ଆସନ୍ତା ମା ମୁଦି ଆମେ ପଳେଇବୁ ঘন সময় আগে মাগ বাসু বাসু আগে ସରିଲା ସରିଲା ଦିଅ ସେ ଗାଁରେ କେତେ ଦେଇଥିଲେ କାଲି 500 ଦେଇଥିଲେ ଆମର ମା ମାନେ ସବୁ ମାଙ୍କର ବ୍ରତ ଉପାର୍ଜନ କରୁଛନ୍ତି 200 ଟଙ୍କା ଦିଅ